ယႃႇၺူႉ ဢပႃႇၵမ်ႇၸီႇ လွႆးယႃႇၺူႉ သုင်ၵၢင်ၵိုဝ်လႃႈ မႄႈလွႆးယႃႇၺူႉလႄႈ ယႃႇတိုၵ်းၵေႃႈငိူဝ်ႈ လုၵ်ႈၶိူဝ်းယႃႇတိုၵ်းၵေႃႈငိူဝ်ႈ ၶဝ်လႄႈ မႄႈႁူဝ်ယွမ်းမႃးလႄႈ ပၢၼ်ၼႆႉ လွႆးယႃႇၺူႉ กระทรวงคมนาคม ผ่อแลนะ กรมการขนส่งทางบกแล ผ่อแลนะ လွႆးယႃႇၺူႉ ယွမ်းမႃး ตรวจรถฟรีแล ယွမ်းငႄႈแล ตรวจၼႆႉမႃး ယႃႇယႃႇၺူႉ แล ယႃႇၺူႉ ၶဝ်လႄႈ မႄႈႁူဝ်ၼႆႉ ယွမ်းမႃးပၢႆႈแล ပုထႃႇၵႃႈ လွႆးယႃႇၺူႉ ၽူႈလႂ်ၸီႉၸီႉၸွႆႈငႃႈ လူႇၽူႈလႂ်ၸီႉၸီႉၸွႆႈငႃႈแล တူၺ်းလူး ႁေႃႈၼႆႉလႃႈ ငၢႆႈယႃႇၺူႉ ယွမ်းငႄႈလေႃႈ ၵိုဝ်းၶႃႈ ၽူႈလႂ်ၼႃႇ ယွမ်းႁႃယႃႇယိူဝ်းၼႄႇ ယွမ်းမႃးၼႃႇ ဢလႃႇၽိူဝ်ႇแล မႃးသွင်ႇငႃႈ လွႆးယႃႇၺူႉ ၸႂ်မိုဝ်းၽိူဝ်ႇ မႃးသွင်ႇၼႆႉလႃႈ ငႃႈ လွႆးယႃႇၺူႉ ၵေႃႈၼႆႉ ၵႃႈၸိူဝ်းလႃႇ ဝၼ်းตี้ 15 ၼႆႉ သုသီႇပလႃႇၼႆႉ ၵႃႈ သုသီႇပလႃႇ ဝၼ်းตี้ 15 ၵိုဝ်းၼႆႉ လွႆးယႃႇၺူႉ ဢယႃႇႁိုဝ်ၵၼ်ၵိုဝ်းၼႆႉ ယွမ်းမႃးတူၺ်းလူး ႁေႃႈၼႆႉမႃးแล ငၢႆႈယႃႇၺူႉ ႁႂ်ႈၵေႃႈၼႆႉ ဝႃႈသင်ၵေႃႈ မီးၸၢင်ႈၵၼ်ၼႆႉလႃႈ မႃး ၵိုဝ်းလႃႈႁိုဝ်မႃး။